အားလုံးပဲမင်္ဂလာပါမလေးစကားပြောအစီအစဉ်မှာပြန်လည်ကြိုဆိုပါရစေကျွန်တော်ရဲ့ဗီဒီယိုလေးကိုကြည့်ရှုခင်ကျွန်တော်ရဲ့ channel လေးကို subscribe မလုပ်ရသေးဘူးဆိုရင် subscribe လေးနှိပ်ပြီးအားပေးကြပါဦးလို့တောင်းဆိုပါတယ်မြန်မာလိုလူမျိုးကိုမလေးလို orange မြန်မာလိုလူမျိုးကိုမလေးလို orange မြန်မာလိုလူမျိုးကိုမလေးလို orange မြန်မာလိုမလေးလူမျိုးကိုမလေးလို orange မလာယူမြန်မာလိုမလေးလူမျိုးကိုမလေးလို orange မလာယူမြန်မာလိုမလေးလူမျိုးကိုမလေးလို orange မလာယူမြန်မာလိုတရုတ်လူမျိုးကိုမလေးလို orange ချီနာမြန်မာလိုတရုတ်လူမျိုးကိုမလေးလို orange ချီနာမြန်မာလိုတရုတ်လူမျိုးကိုမလေးလို orange ချီနာမြန်မာလိုအိန္ဒိယလူမျိုးကိုမလေးလို orange အိန္ဒိယမြန်မာလိုအိန္ဒိယလူမျိုးကိုမလေးလို orange အိန္ဒိယမြန်မာလိုအိန္ဒိယလူမျိုးကိုမလေးလို orange အိန္ဒိယမြန်မာလိုဟုတ်တယ်ကိုမလေးလိုရမြန်မာလိုဟုတ်တယ်ကိုမလေးလိုရမြန်မာလိုဟုတ်တယ်ကိုမလေးလိုရမြန်မာလိုမဟုတ်ဘူးကိုမလေးလိုဘူကန်းမြန်မာလိုမဟုတ်ဘူးကိုမလေးလိုဘူကန်းမြန်မာလိုမဟုတ်ဘူးကိုမလေးလိုဘူကန်းမြန်မာလိုဟိုဟာကိုမလေးလိုဤတုမြန်မာလိုဟိုဟာကိုမလေးလိုဤတုမြန်မာလိုဟိုဟာကိုမလေးလိုဤတုခုနကစကားလုံးတွေကိုအလို့ရပြီဆိုရင်အဲ့ဒီစကားလုံးတွေနဲ့ဝါကြဖွဲ့ကြည့်ကြရအောင် orange ဤတု orange မလာယူဟိုလူဟာမလေးလူမျိုးပါ orange ဤတု orange မလာယူဟိုလူဟာမလေးလူမျိုးပါ orange ဤတု orange မလာယူဟိုလူဟာမလေးလူမျိုးပါ orange လူဤတုဟိုဟာ orange ဤတုဟိုလူဟာ orange မလာယူမလေးလူမျိုး orange ဤတု orange မလာယူဟိုလူဟာမလေးလူမျိုးပါ orange ဤတု orange မလာယူဟိုလူဟာမလေးလူမျိုးပါ orange ဤတု orange အိန္ဒိယဟိုလူဟာအိန္ဒိယလူမျိုးပါ orange ဤတု orange အိန္ဒိယဟိုလူဟာအိန္ဒိယလူမျိုးပါ orange ဤတု orange အိန္ဒိယဟိုလူဟာအိန္ဒိယလူမျိုးပါ orange လူဤတုဟိုဟာ orange ဤတုဟိုလူဟာ orange အိန္ဒိယလူမျိုး orange ဤတု orange အိန္ဒိယဟိုလူဟာအိန္ဒိယလူမျိုးပါ orange ဤတု orange အိန္ဒိယဟိုလူဟာအိန္ဒိယလူမျိုးပါ orange ဤတုဘူကန် orange မလာယူ orange ချီနာဟိုလူဟာမလေးလူမျိုးမဟုတ်ဘူးတရုတ်လူမျိုးပါ orange ဤတုဘူကန် orange မလာယူ orange ချီနာဟိုလူဟာမလေးလူမျိုးမဟုတ်ဘူးတရုတ်လူမျိုးပါ orange ဤတုဘူကန် orange မလာယူ orange ချီနာဟိုလူဟာမလေးလူမျိုးမဟုတ်ဘူးတရုတ်လူမျိုးပါ orange ဆိုတာလူဤတုဆိုတာဟိုဟာ orange ဤတုဟိုလူဟာဘူကန်ဆိုတာမဟုတ်ဘူး orange မလာယူမလေးလူမျိုးဘူကန် orange မလာယူဆိုတာမလေးလူမျိုးမဟုတ်ဘူး orange ချီနာတရုတ်လူမျိုး orange ဤတုဘူကန် orange မလာယူ orange ချီနာဟိုလူဟာမလေးလူမျိုးမဟုတ်ဘူးတရုတ်လူမျိုးပါ orange ဤတုဘူကန် orange မလာယူ orange ချီနာဟိုလူဟာမလေးလူမျိုးမဟုတ်ဘူးတရုတ်လူမျိုးပါ orange ဤတုဘူကန် orange ချီနာ orange အိန္ဒိယဟိုလူဟာတရုတ်လူမျိုးမဟုတ်ဘူးအိန္ဒိယလူမျိုးပါ orange ဤတုဘူကန် orange ချီနာ orange အိန္ဒိယဟိုလူဟာတရုတ်လူမျိုးမဟုတ်ဘူးအိန္ဒိယလူမျိုးပါ orange ဤတု
ဘူကန်အော်ရန်ချီနာအော်ရန်အိန္ဒိယဟိုလူဟာတရုတ်လူမျိုးမဟုတ်ဘူးအိန္ဒိယလူမျိုးပါအော်ရန်ဆိုတာကလူဤသူဆိုတာကဟိုဟာအော်ရန်ဤသူဆိုတော့ဟိုလူဟာဘူကန်ဆိုတာကမဟုတ်ဘူးအော်ရန်ချီနာဆိုတာကတရုတ်လူမျိုးဘူကန်အော်ရန်ချီနာဆိုတော့တရုတ်လူမျိုးမဟုတ်ဘူးအော်ရန်အိန္ဒိယဆိုတာကအိန္ဒိယလူမျိုးအော်ရန်ဤသူဘူကန်အော်ရန်ချီနာအော်ရန်အိန္ဒိယဟိုလူဟာတရုတ်လူမျိုးမဟုတ်ဘူးအိန္ဒိယလူမျိုးပါအော်ရန်ဤသူဘူကန်အော်ရန်ချီနာအော်ရန်အိန္ဒိယဟိုလူဟာတရုတ်လူမျိုးမဟုတ်ဘူးအိန္ဒိယလူမျိုးပါအော်ရန်ဤသူအော်ရန်ချီနာခဟိုလူဟာတရုတ်လူမျိုးလားအော်ရန်ဤသူအော်ရန်ချီနာခဟိုလူဟာတရုတ်လူမျိုးလားအော်ရန်ဤသူအော်ရန်ချီနာခဟိုလူဟာတရုတ်လူမျိုးလားအော်ရန်ဆိုတာကလူဤသူဆိုတာကဟိုဟာအော်ရန်ဤသူဆိုတော့ဟိုလူဟာအော်ရန်ချီနာဆိုတာကတရုတ်လူမျိုးကားဆိုတာလားမေးတဲ့မေးခွန်းဖြစ်ပါတယ်ကားဆိုတာကလားအော်ရန်ဤသူအော်ရန်ချီနာခဟိုလူဟာတရုတ်လူမျိုးလားအော်ရန်ဤသူအော်ရန်ချီနာခဟိုလူဟာတရုတ်လူမျိုးလားဘူကန်အော်ရန်ဤသူအော်ရန်အိန္ဒိယမဟုတ်ပါဘူးဟိုလူဟာအိန္ဒိယလူမျိုးပါဘူကန်အော်ရန်ဤသူအော်ရန်အိန္ဒိယမဟုတ်ပါဘူးဟိုလူဟာအိန္ဒိယလူမျိုးပါဘူကန်အော်ရန်ဤသူအော်ရန်အိန္ဒိယမဟုတ်ပါဘူးဟိုလူဟာအိန္ဒိယလူမျိုးပါဘူကန်ဆိုတာမဟုတ်ပါဘူးအော်ရန်ဆိုတာလူဤသူဆိုတာဟိုဟာအော်ရန်ဤသူဆိုတော့ဟိုလူဟာအော်ရန်အိန္ဒိယဆိုတာအိန္ဒိယလူမျိုးဘူကန်အော်ရန်ဤသူအော်ရန်အိန္ဒိယမဟုတ်ပါဘူးဟိုလူဟာအိန္ဒိယလူမျိုးပါဘူကန်အော်ရန်ဤသူအော်ရန်အိန္ဒိယမဟုတ်ပါဘူးဟိုလူဟာအိန္ဒိယလူမျိုးပါအော်ရန်ဤသူအော်ရန်မလာယူခဟိုလူဟာမလေးလူမျိုးလားအော်ရန်ဤသူအော်ရန်မလာယူခဟိုလူဟာမလေးလူမျိုးလားအော်ရန်ဤသူအော်ရန်မလာယူခဟိုလူဟာမလေးလူမျိုးလားအော်ရန်ဆိုတာလူဤသူဆိုတာဟိုဟာအော်ရန်ဤသူဆိုတော့ဟိုလူဟာအော်ရန်မလာယူဆိုတာမလေးလူမျိုးကားဆိုတာလားအော်ရန်ဤသူအော်ရန်မလာယူခဟိုလူဟာမလေးလူမျိုးလားအော်ရန်ဤသူအော်ရန်မလာယူခဟိုလူဟာမလေးလူမျိုးလားယာအော်ရန်မလာယူဟုတ်ပါတယ်မလေးလူမျိုးပါယာအော်ရန်မလာယူဟုတ်ပါတယ်မလေးလူမျိုးပါယာအော်ရန်မလာယူဟုတ်ပါတယ်မလေးလူမျိုးပါယာဆိုတာဟုတ်ပါတယ်အော်ရန်မလာယူဆိုတာမလေးလူမျိုးယာအော်ရန်မလာယူဟုတ်ပါတယ်မလေးလူမျိုးပါယာအော်ရန်မလာယူဟုတ်ပါတယ်မလေးလူမျိုးပါဟုတ်ကဲ့ပါကျွန်တော်ဗီဒီယိုလေးကိုအခုလိုအဆုံးထိကြည့်ပြီးတဲ့အတွက်အားလုံးကိုကျေးဇူးတင်ပါတယ်နောက်ဗီဒီယိုမှာပြန်တွေ့ရမယ်